दिघम हसरू दिघरू ए ऐ व औ क ख ग घ म च छ बटकेचा झा निया ट ठ ड ढ रुद्रना ट थ द ध नंतर प फ म थ स ज ड ताले बेसा उदना स तत ज ल के ज 1 2 1 2 लेखिबा ହଁ ଡାକ 1 2 3 4 5 6 7 8 9 10 11 13 12 12 13 14 15 16 17 18 19 21 20 20 22 21 21 22 24 23 23 24 25 26 24 27 27 25 26 26 25 27 27 28 28 ତାପରେ 29 ତାପରେ 30 ଲେଖ ଡାକ ନା ନା A B C D E F G H I J K L M N O P Q R S T U V W X Z why Y Z very good 3 4 5 6 7 8 9 11 12 11 11 12 12 11 3 13 11 5 4 14 11 4 14 11 5 15 11 6 16 11 8 1 7 11 7 17 11 8 18 11 9 19 2 10 20 2 2 21 2 2 22 2 3 23 2 4 25 2 4 2 4 34 24 24 2 5 2 5 25 2 6 26 2 8 2 28 7 2 7 28 27 27 2 2 8 8 ଏଠି 2 8 2 8 28 2 9 2 9 30 3 3 30 3 1 30 3 2 32 3 4 3 3 33 3 Loud in me. 3 3 33 Little Dutty. 3 4 Dutty. ତାପରେ Tille Pancho Bantadisi. 3 Tille Chaitadisi. 36 Satisi. Tille Pancho 3 7 37 Tille Santo Saitadisi. 3 8 38 Tille Ratasi. 3 9 39 Tille Non Chalisi. 4 0 40 Tille Stalisi. ତାପରେ 2, 3. 3 ମାସ ହେଇ ରହ 3 ସେ ରହ ଲେଖିବ ନା 1, 2, ପୁଣି 3, ଦେଖିଲେ 4, କ'ଣ 5, 6, 7, 8, 9, 10, 11, 12, 13, 14, 15, 16, 17, 18, 19, 20, 21, 22, 23, 24, ତୁ 25. ଡାକୁଛୁ ରେ ଭୁଲ ଡାକୁଛୁ 3 ଲେଖ 1, 2, 3. ଡାକି ଡାକି କବି B, ତାପରେ C, D, ସେପଟରୁ ବୁଲା ସେପଟରୁ ବୁଲା D, ହଁ ତାପରେ ଛୋଟିଆଟା ଲେଖିବୁ E, F, ତାପରେ ଜି G, ଶୂନ ଦେବୁ ପଇସା ଭିତରୁ ବସୁନ ତାପରେ H, ଏଇ ଟେକୁଲୁ ନା ଉପରୁ ହଁ ତାପରେ ଆଇ I, ହେଇ ଛୋଟ ଆଇ ଲେଖିବୁ K, ଗାର ଦେଇ
ଏଉଠୁ ନଉନୁ ହଁ ହଁ ତାପରେ ଏଲ L ଖାଲି ଏଲ ଗୋଟେ L ସେଟା ତ ଏନ ଲେଖୁଛୁ ଏ ତାପରେ ଏଠି ଲେଖ ଏମ M ହଁ ତାପରେ ଏନ ଟିକି ଗାରଟେ ଦେଇକି ଉପରୁ ଟେକିବୁ N ହଁ ତାପରେ ଓ W ହଁ B ହଁ Q ହଁ ଗାର ଦେ ଆର ଲେଖ ଗାର R ଉପରୁ ଗୋଟେ ଗାର ଦେ ହଁ ବୁଲା ହଁ ତାପରେ ଏସ ବର୍ଗଜ ଭଳିଆ ଲେଖିଦେ S ତାପରେ ଟି T ଛୋଟ ଟି ଲିଭା ହେଟା ଛୋଟ ଟି ଲେଖ ଏଲ ଭଳିଆ ଲେଖିକି T ତାପରେ ୟୁ U ୟୁରୁ ଟିକେ କାଢ଼ି ଡବ୍ଲୁ W ଏକ୍ସ S ୱାଇ କପଡ଼ା ଦେ Y ତାପରେ ଜେଡ୍ Z କେଇଟୁନି ଏଇଠି ଲେଖ A B C D E F G H I J K L M N O P Q R S T U V W ଡବ୍ଲୁ W S Y Z ହଁ ତାପରେ ଖାଉଲ ବି ଲେଖ ବି ଲେଖ B ହଁ ହେ ଲେଖିଦେଲା ସୁନା ଛୁଆ ତାପରେ ସି ପାଟି ହା ସି ଲେଖ C ଡି D ତାପରେ C ଏଫ F ତାପରେ ଜି G ଜି ଲେଖ G ତାପରେ ଏଚ ହଁ ତାପରେ ଆଇ I ତାପରେ ଜେ J କେ K କେ ଲେଖ ହଁ ତାପରେ ଏଲ L ତାପରେ ଏମ M ହଁ ଏନ N ଏନ ଦୁଇଟା କରିଦେ ହଁ ତାପରେ O ତାପରେ P ତାପରେ Q ଆର R ହଁ ବୁଲାଠୁ ହଁ ଏସ ବର୍ଗଜ ଭଳିଆ ଲେଖୁ S ହଁ T U V W S ଏଇଠିକି ଲେଖ S ୱାଇ ଏଇଠି ୱାଇ ଲେଖ ଗାର ଦେ Y ସେଟା ଛୋଟ ୱାଇ ୱାଇ ଗାର ଗୋଟେ ଦେ ତାପରେ ଏଇଠି ଜେଡ୍ ଲେଖ Z ଏବେ ସେଟା A B C D E F F G H I J K L M N O ଏଠି ହୁଅ P Q R S T U V W S